କୌଣସି କଥାରେ ଯଦି ମାଗିବ ସେଥିରେ ବି ଅସୁବିଧାରେ ପଡ଼ିଯାଇପାରେ। ଅସୁବିଧା ଲୋକ ବି ସେ କାଟେଇକିରି ସୁବିଧା କରେଇବେ, କିନ୍ତୁ କ'ଣ ଆମର ଭଲ ସେ କ'ଣ ଜାଣିନାହାନ୍ତି, ସେ କରିବେନି। ଆମେ ଯଦି କୌଣସି କଥା ମାଗିଦେବା ହୁଏତ ଆମର ଖରାପ ହେଇପାରେ, ଭଲ ହେଇପାରେ। ଠାକୁର ଦିନ ପୁରୀରୁ ଗଲେ ଶେଷ ଥର ଚିକିତ୍ସା ହେବା ପାଇଁ, ଫଣି ମିଶ୍ର ମିତ୍ର ଆସି ତାଙ୍କୁ ନେଇକି ଗଲେ। ଫଣି ମିତ୍ର ଫଣିଦାଙ୍କ କଥା ବହୁତ ବାହାରୁଛି ନି, ଏବେ ବାହାରୁନି ଆମର ଠାକୁରଙ୍କ ଅତି ପ୍ରିୟ ଭକ୍ତ ସେ ହାଉଡ଼ା ଫଣି। ସେ ଆସିକି ଠାକୁରଙ୍କୁ ନେଇକରି ଗଲେ ଶେଷ ଥର ଯେତେବେଳେ ଆମର ଯେତେବେଳେ ଏଠି ଯେତେବେଳେ ଏଇ ଯେଉଁ ନେଚୁରୋପାଥିକ ଚିକିତ୍ସାରେ ଯେତେବେଳେ ଫେଲ୍ ମାରିଲା, ନୃପ ଭାଇ କଟକରୁ ଗିରିଧାର ଜଗତୀ ବୋଲି ଜଣେ ଜଳ ଚିକିତ୍ସକ ତାଙ୍କୁ ଆଣିଥିଲେ ଚିକିତ୍ସା କରିବାକୁ। ସେ ତିନି ଦିନ ଟାଇମ୍ ଦେଇଥିଲେ ଠାକୁରଙ୍କୁ। ଠାକୁର କହିଲେ ଦେଖ ତିନି ଦିନ ତୁମ କଥା ମାନିବି, ଯାହା କହିବ ତାପରେ ଆଉ। ତିନି ଦିନ ପରେ ବି ଯେମିତି ନହେଲା, ତାପରେ ଗଲା ଫଣି ବାବୁ ଆସିଲେ ଠାକୁରଙ୍କୁ ନେଇଗଲେ। ନେଇଗଲା ପରେ ତାଙ୍କ ଘରେ ସନ୍ତୋଷ ମା ସବୁ ପ୍ରସ୍ତୁତ କରି ରଖିଥିଲେ ଠାକୁର ଯିବେ ବୋଲି, ତାଙ୍କ ଘରକୁ ରହିକରି ଚିକିତ୍ସା ହେବେ ବୋଲି। କିନ୍ତୁ ଠାକୁର ଗଲେନି ସେଠିକି, କାହିଁକି ଗଲେନି ନା, ମା ତ ଆସିନଥିଲେ, ଫଣି ବାବୁ ସାଙ୍ଗରେ ଥିଲେ, ମା ଘରେ ଥିଲେ, ପୁଅ ଆସିଥିଲା ଲାସୁ ତାଙ୍କ ବଡ଼ ପୁଅ ଯିଏ। କିନ୍ତୁ ଫଣି ବାବୁ ଠାକୁରଙ୍କୁ ସେଇଠି କହିଲେନି ଯେ ଆପଣ ଆସନ୍ତୁ ଆମ ଘରକୁ ଷ୍ଟେସନରୁ। ତାଙ୍କ ଭାଇ କହନ୍ତି ଏବେ ଆମକୁ, ଆମକୁ ଫଣି ବାବୁ କାହିଁ କହିଲେନି ନା, ସେ ଭାବିଲେ ବୋଧେ ଠାକୁରଙ୍କର ତ ଦେହ ଖରାପ ହେଇଛି, କାଳେ ଦେହ ରକ୍ଷା ହେଇଯିବ, ଆମ ଘରଟା ବୋଧେ ମନ୍ଦିର ହେଇଯିବ, ସମାଧି ମନ୍ଦିର ହେଇଯିବ। ଭାଇ କହିଲେ ତା ଅନୁମାନ କରି କହନ୍ତି, ତେଣୁ ଆମେ ଶୁଣିବା କଥା ଆଉ। ତେଣୁ ବୋଧେ ସେଇ ସକାଶେ ଫଣି ବାବୁ ଡାକିଲେନି, ନହେଲେ ସୁଧୀର ରଞ୍ଜନ ରାୟ ବୋଲି ଆଉ ଜଣେ ଭକ୍ତ ଥିଲେ ବେଲଘରିଆର, ସେ ଡାକିଲେ ତାଙ୍କ ଘରକୁ ନେଇଗଲେ। ତାଙ୍କର ସୁବିଧା ଥିଲା କ'ଣ, ତାଙ୍କର ଗୋଟେ ଗାଡ଼ି ଥିଲା, କାର୍ଟିଏ ଥିଲା, ସେଇଥିରେ ଆଣିକିରି କଲିକତାରେ ଚିକିତ୍ସା କରିକି ନିଅନ୍ତି। ଆଉ ବିଧାନ ରାୟ, ନୀଳରତନ ସରକାର ଯେଉଁମାନେ ବିଶିଷ୍ଟ ସବୁ ଡାକ୍ତର ଥିଲେ ସେତେବେଳେ, ସେମାନଙ୍କୁ ସବୁ ଦେଖା ହେଉଥିଲା। ସେଇ ଯେ ବେଲଘରିଆର ସୁଧୀର ରଞ୍ଜନ ରାୟ, ସେ ବିରାଟ କୋଟିପତି ଲୋକ ଥିଲେ, ତାଙ୍କର ସବୁ ଏକ୍ସପୋର୍ଟ ହେଉଥିଲା ମେଟେରିଆଲ ସବୁ, ପାର୍ଟନରସିପ୍ ବିଜନେସ୍ ଥିଲା। ସେ ଠାକୁରଙ୍କୁ ଥରେ ପ୍ରାର୍ଥନା କରି କହିଲେ, ଠାକୁର ମୋତେ ଏଇଥର ଯେମିତି ନେଇଯିବେ। ଠାକୁର କହିଲେ ବହୁତ କଷ୍ଟ ପାଇବ, ସହିପାରିବ ସେ କଷ୍ଟ ସବୁ, ନିଶ୍ଚୟ ସହିବି, ମୁଁ ଆଉ ଯେମିତି ଜନ୍ମ ନହେବି, ଏଇଥର ମୋତେ ପାରି କରି ଦିଅନ୍ତୁ। ଠାକୁର କହିଲେ ଯଦି ପାରିବୁ। ତାପରେ ଠାକୁର ମୋତେ ଦେହ ରକ୍ଷା ହେଇଗଲା, ସେଇ ସୁଧୀର ରଞ୍ଜନ ଆଇ ସେ ଏକ କୋଟି କୋଟି ଟଙ୍କା ସେତେବେଳେ ସେଇ ସମୟରେ 1935 ଦେଖ ବିଜନେସ୍ କରୁଥିଲେ, କ୍ରୋର୍ସ ଅଫ୍ ରୁପିଜ୍। ତାଙ୍କ ପାର୍ଟନର ଯିଏ ତାଙ୍କ ସାଙ୍ଗରେ ଏମିତି ବିଶ୍ୱାସଘାତ କଲା, ସବୁ ଶୂନ୍ୟ ହେଇଗଲା, ତାଙ୍କର ଘରଦ୍ୱାର ବି କିଛି ରହିଲାନି। ଶେଷରେ ଆସି ଧର୍ମଶାଳାରେ ରହିଲେ। ଏଇ ପିରିୟଡ୍ ଭିତରେ, ଏତେ ଅବସ୍ଥା ଭିତରେ ତାଙ୍କର ସ୍ତ୍ରୀ ମରିଗଲେ, ତିନୋଟି ସ୍ତ୍ରୀ, ଗୋଟିଏ ଗୋଟିଏ ପ୍ରତ୍ୟେକ ସ୍ତ୍ରୀ ମରିଗଲା ବେଳେ ସେ ଠାକୁରଙ୍କୁ ପ୍ରାର୍ଥନା କରି କହନ୍ତି, ଠାକୁର ମୁଁ ଆଉ ରହିବିନି, ମୁଁ ଦ୍ୱାର ପରିଗ୍ରହ କରିବିନି, ମୁଁ ଏଇ ଛୋଟ ଛୁଆ ଅଛନ୍ତି କ'ଣ ହେବ ଆପଣ ମୋତେ କୁହନ୍ତୁ, ଦେହ ସବୁ ଦେହ ରକ୍ଷା ସରିଲାଣି ଠାକୁରଙ୍କୁ, କିନ୍ତୁ ସେ ପ୍ରାର୍ଥନା କଲେନି ତାଙ୍କର ବିଗ୍ରହ ପାଖରେ। ଆଉ ଆପଣ ତାଙ୍କ ଦାୟିତ୍ୱ କେମିତି ସବୁ ତୁଲାନ୍ତୁ, ମୁଁ ସନ୍ନ୍ୟାସୀ ହେଇଯିବି। ଠାକୁର କହିଲେ ନା ନା, ତୋତେ ପୁଣି ଦ୍ୱାର ପରିଗ୍ରହ କରିବାକୁ ପଡ଼ିବ। ଏମିତି ତିନୋଟି ସ୍ତ୍ରୀ ତାଙ୍କର ହେଲେ, ହେଇକିରି ଶେଷରେ ସେ ଯାଇକି ଗୋଟେ ଧର୍ମଶାଳାରେ ରହିଲେ, ଆଉ ରହିବାକୁ ବି ଜାଗା ନାହିଁ ତାଙ୍କର। ସେ ଧର୍ମଶାଳାରେ ଯେଉଁ ରୁମ୍ଟି ତାଙ୍କୁ ଦିଆହେଲା ସେଠି ରହିଲେ, ସେ କାନ୍ଥରେ ଗୋଟେ ଠାକୁରଙ୍କୁ ଟାଙ୍ଗି ଦେଇଥାନ୍ତି, ସେଠି ପ୍ରାର୍ଥନା କରନ୍ତି। ତା'ପରେ କ'ଣ ଛୋଟକାଟିଆ ସବୁ ମ୍ୟୁନିସିପାଲିଟି ଫ୍ୟୁନିସିପାଲିଟି ସପ୍ଲାଇ ଫପ୍ଲାଇ କ'ଣ କରନ୍ତି, ଏମିତି ସେ ଚଳୁଥିଲେ। ତାଙ୍କର ଗୋଟେ ପଡ଼ୋଶୀ ସେଠି ପାଖରେ, ତାଙ୍କ ନାଁ ହେଉଛି ମୃତ୍ୟୁଞ୍ଜୟ ଜାନା,
amor jenala tangkal jana lekun, Mrutun Jaya Jana, tangkal sesitole West Bengal lah thile MLA, MLA thile, tangkal gede choto puo, 8 bersara puo, si angka puo orang sangat classmate, sudhilan jenang puo orang tangkal gede choto puo, si angka ini dharma salah ku asitai, ini puo paku kono pola bisa magia ku kono, dekalo kantir itu kono cobi datang aja. Eh, pasal lari, gikir. Nang mau bapa, nang mau puja kan. Agar mau bapa, bi aku puja kan. Cus, email aja. Saya bi tak kurang waktu. Agar mau bapa, bi aku puja kan. Agar mau bapa, puja kan. Saya sudah yang tahu apa aku kauj. Email aku puji. Kalau bapa temen aku puja kan lah. Al, mau sanggar bapa, bi tak aku puja kan. Tak kalau mana dia, agar mobil. Guru hari ini pakai rotsi, pun dalam salah le. Si mana le, kucing tu asli lah, kalau kucing tu asli le. Lepas itu, alam tu je lah hal tu. Sudir bayi nanti le kalau le. Sudir tangguh, kucing le tangguh nak kau le. Sudir sulit sudir jangan lai. Kalau tangguh mana le kalau asli lah, hari si si sudir jangan lai lah awak ki. Jadi thakur orang sampai le thakur orang cikcak kalau tu le. Si si orang lah awak ki, jahal lah. Sel full tak pernah di mana? Angku kau ikalah hari jam, terus tiba mati dia khobar dulu. Isi puas si khobar dulu apa aja nanti. Ia sulu kalau pun, yang melihat tangkap aku jangan ni, tangkap sulu pucal ni. Kalau apa kalau sih sudah lalu jangan lagi. Jee takut, nak hamu sih. Apa pun mesti ini kau lagi lah. Semua tangkap lutan terak kau hilang. Kalau yang aku bahu dukar lagi lah, kandar lagi lah. Kalau apa nak, kecik bahagian apa nak, dalam masa ini lontar ni, mula kerajaan kualiti apa orang kualiti ni, apa nak sehati ni, pelamar orang lontu, aku sanggup kerja, apa nak aku aja sanggup cinta kerana tu sanggup dah itu mungkin. Sehitu saya untuk kerajaan orang kualiti, angkau pimpin bahagian lah, maaf, cuma jangan sanggup sehati lagi le, cuali apa ni, angkau ini untuk puah pertama setiri lah. Polis itu lu biar pas kerja, tak kula banker cakir loke dale, email aku, ah kecik pos hasil lah, terus dike arti ke polis itu dike badal jala, berulah, tahu dia wursa pore, si, satu bermal poli, ke isu dilanjut lagi, satu alji kor hospital gula sentila tak keli, sel jangan cik cah, audan, ni ni soi polis jadi dosa, egar tahu. Situ takulasi ponjil, tang pakar. Alah sudir, aji ba. Aku hari nak sendi, itu soi polis sendi. Hari tang negar. Negar le pulang nitiol ku kuah. Semua dah kira le, semua dekik kiri, ekor sanya jadi. Le takul mesti kau di kain le. Ekor agul le takul sendi aji sendi. Ye takul kau tangan negi sendi sanggar. Aku ni takut sendiri bosan. Aku tu pernah lama jam dia cintai dulu korang. Saya takut lagi. Kira aku hosjun, mungkin hosjun. Ya, kisah kau yang takut orang buat takut orang sanggar pakai lawan ni atau takut orang kau kau ini. Ya, orang ni kisah kau nak. Kisah bulan bulan kau kira takut orang tentang feria ini. Ini susah dina jam. Eh, bocil takut orang. Masa kau ini cik kau ni lo. Kau takut orang tu mesti perhatian kau nanti lo. Jadi asyik bule kiri. तो जितने कष्ट थला इधर साल दिल इतने कष्ट तो सही लोग के अंदर मुंह आस्तीन जाऊँ आओ चालियाँ सी बैठी क्या हूँ ठाकुरों में ये कौन भी चित्र है सब करा से सब ये तो ये करे ठाकुरों में मते नहीं जी बजे आओ पीला सब छोटा छंदी समझते तो ये ही ना दी ना तू चिंता करना से दायित्व समोर मुझे दायित्व ने भी तू एक बार चालिया सूत्र सब कर्मों साली कराने तापरे आशिले किस समय रंग नीला भंगल आशिले मने पड़िया लाई सुगे या उसे घटना आई कराने ये लोग प्रोल की तले विजिटिंग आवाले सो मार जीओ फियो सो पक्के आईले ये लोग मांग को कोयले करता के लिए Aku sih cukup bela jaga, cukup balan dalam jangan cerita lagi. Nanti saya mau jual je, kami kongkari.
କହୁଛନ୍ତି ଏ ଛୁଆଙ୍କୁ ନେଇ ମୁଁ କ'ଣ କରିବି ଏଠି ନା, ଠାକୁର କହିଛନ୍ତି ସେସବୁ ଦାୟିତ୍ୱ ନେବେ, ତୁମେ କାହିଁକି ଚିନ୍ତା କରୁଛ, ତୁମେ ଆଉ ସେ କଥା ଚିନ୍ତା କରିବା କିଛି ଆବଶ୍ୟକ ନାହିଁ, ଏସବୁ କଥା କଥା ସବୁ ହେଲା ଚାଲିଯିବି ଅଳ୍ପ ଦିନ ଭିତରେ। ତାହେଲେ ଦୁଇ ଦିନ ପରେ ଏ ଚାଲିଗଲେ, ଭାଇ ଚାଲିଗଲେ, ତାଙ୍କ ଝିଅ ଗୋଟିଏ ଏଇଟା ଲେଖିଛି ଦେଇଛି ଲେଖା ଲେଖାଟା, ଏ ଯେଉଁ ବାଘାସ୍ତି ସମ୍ମିଳନୀ ହେଇନଥିଲା ସେଇଠି ତାଙ୍କ ଏଇ ଯେଉଁ ତାଙ୍କରି ଗାଁଟା କାହାର ମୃତ୍ୟୁଞ୍ଜୟ ଜେନା ଯିଏ MLA ତାଙ୍କ ଗାଁ ସେଇଟା, ସେଇଥିପାଇଁ ସମ୍ମିଳନୀ କରିଥିଲେ ଡାକିକିରି ସେଠି। ତେଣୁ ତାପରେ ତାକୁ କୁଆଡ଼େ କଲେ ସେ କ'ଣ କଲେ, ଆଉ ଲେଖା ନାହିଁ, ଆଉ ଲେଖା କେଉଁଠୁ ଆସିବ, ଝିଅ ଏତିକି ଲେଖିକିରି ଦେଇଛି। ତେଣୁ ଠାକୁରଙ୍କୁ ପ୍ରାର୍ଥନା କରିବା ଯଦି ଆମକୁ ଏଇଥର ନିତ୍ୟ ଲୋକଙ୍କୁ ନେଇଯାଅ, ଆମକୁ ସହିବାକୁ ପଡ଼ିବ, ଏମିତି ତା କର୍ମଫଳ ଆମେ ଯାହା ଅର୍ଜିଛେ ତା ତ ସେମାନେ ଭୋଗିବାକୁ ହେବ, ସେ ଆମେ ଜାଣିନେ ସିନା, ଆମକୁ ତ ପାର କରିବାକୁ ହେବ ନା, ଆମ ପାଇଁ ଆଉ କିଏ ଭୋଗିବ ନା, ଆମେ ନ ଜାଣିଲେ ବି ଆମର କଥା ହେଉଛି ଆମର ଯାହା ଦରକାର ସେ କରିବେ, ଆମ ଆବଶ୍ୟକତା ସେ କରିବେ, ସେ କ'ଣ ଆମର କ୍ଷତି କରିବେ, ଠାକୁର ଆମ ପାଇଁ କ'ଣ ଆମର ଖରାପ ଚିନ୍ତା କରିବେ।